ໂຄດວຸ່ນວາຍທຸກຄົນ, ວຸ່ນວາຍສຸດໆ ເມື່ອກຸ່ມທົວຈີນ ຫຼືວ່າທົວຈີນ ບຸກທ່ຽວປະເທດລາວຕັ້ງແຕ່ຊ່ວງຕົ້ນປີນີ້ນະທຸກຄົນ, ກໍຄືປີໃໝ່ມານີ້ນະ ຈົນຮອດປັດຈຸບັນນີ້ ບອກເລີຍວ່າທຳເອົາຄົນລາວຫຼາຍຄົນ ແທບຈະຢູ່ລຳບາກທຸກຄົນ ເວລາເດີນທາງແລ້ວໄປເຈີກັບກຸ່ມທົວຈີນຢູ່ທີ່ສະຖານີລົດໄຟນະທຸກຄົນ. ມັນເຍອະມາກທຸກຄົນ, ເຍອະ ແລ້ວກໍຈະມີອະໄລຕາມມາມາກມາຍ ຄືທີ່ທຸກຄົນຮູ້ເລີຍນະ. ກໍຄືແບບ ພໍທົວຈີນຫຼາຍໆຄົນ ຫຼືວ່ານັບຮ້ອຍ ເປັນຮ້ອຍຊີວິດເລີຍແຫຼະນະທຸກຄົນ. ບາງທີກໍອາດຈະເປັນເຖິງເຄິ່ງພັນເລີຍ 400-500 ຄົນເລີຍທີ່ວ່າມາພ້ອມກັນນະທຸກຄົນ. ຄວາມວຸ່ນວາຍກໍເລີຍເກີດຂຶ້ນ ແລະ ທຳໃຫ້ຄົນລາວຫຼາຍຄົນແທບຈະທົນໄມ່ໄຫວກັບອະໄລບາງຢ່າງທຸກຄົນ ທີ່ນອກຈາກສຽງເນືອງນັນ ການຜິດຖຽງກັນແລ້ວນະ ຂອງກຸ່ມທົວຈີນບາງກຸ່ມ ແລະ ທີ່ທຳໃຫ້ຄົນລາວອົດບໍ່ໄດ້ທຸກຄົນ. ດຽວເຮົາໄປເບິ່ງຄລິບກັນເລີຍຊັ້ນ ແລ້ວບ່າວພິມຈະພູດໃຫ້ດູວ່າມັນເກີດອະໄລຂຶ້ນທຸກຄົນ ເມື່ອທົວຈີນນັບຫຼາຍຮ້ອຍຊີວິດທ່ຽວປະເທດລາວ ແລ້ວຈະເກີດຫຍັງຂຶ້ນໄປທຸກຄົນ. ດຽວເຮົາມາເບິ່ງບັນຍາກາດກັນກ່ອນທຸກຄົນ. ທີ່ທຸກຄົນເຫັນນີ້ກໍຄືກຸ່ມທົວຈີນ ຫຼືວ່າທົວຈີນທັງໝົດເລີຍ ທີ່ວ່າພວກເຂົາພາກັນມາທ່ຽວນະທຸກຄົນ. ໂດຍສະເພາະກໍຈະເປັນຄົນສູງອາຍຸນະ ມາກັນເປັນກຸ່ມແບບນີ້ທຸກຄົນ ຫຼາຍຮ້ອຍແຮງ ແຕ່ລະວັນທີ່ວ່າເດີນທາງມາ. ຢາກຈະໃຫ້ FC ຫຼາຍຄົນໄດ້ມາເຫັນນະທຸກຄົນ ໃນສະພາບຕົວຈິງວ່າມັນເປັນຍັງໄງ ແລ້ວກໍຈະເຍອະຂະໜາດໃດ ເວລາກຸ່ມທົວຈີນມາແບບນີ້. ມີຫຼາຍຄອມເມັນເລີຍຂອງຄົນລາວທຸກຄົນ ເຂົາບອກວ່າມັນໂຄດວຸ່ນວາຍ. ວຸ່ນວາຍຍັງໄງທຸກຄົນ? ກໍຄືມັນບໍ່ຄ່ອຍເປັນລະບຽບຫັ້ນນະ ເຂົ້າມາທ່ຽວນະທຸກຄົນ ແລ້ວແບບບໍ່ຮູ້ວ່າເຂົາຈັດສັນກັນຍັງໄງ. ຄົນພາທ່ຽວກໍແບບຄົງຈະເອົາບໍ່ຢູ່ ເພາະວ່າຄົນມັນຫຼາຍຫັ້ນນະທຸກຄົນ. ອັນນີ້ເປັນການລໍຖ້າຂຶ້ນລົດໄຟທຸກຄົນ ຢູ່ທີ່ສະຖານີລົດໄຟນະ ຢູ່ທີ່ບ້ານຂອງບ່າວພິມທຸກຄົນ. ແລ້ວກໍເປັນການລົງຈາກລົດໄຟແດ່ ເພື່ອຈະໄປທ່ອງທ່ຽວແຕ່ລະຈຸດໃນເມືອງລາວທຸກຄົນ. ໂດຍສະເພາະທີ່ບ່າວພິມມາເບິ່ງນີ້ກໍຈະເປັນຄລິບຢູ່ໃນສະຖານີທຸກຄົນ ເພາະວ່າທົວຈີນຫຼາຍໆກຸ່ມທີ່ວ່າພວກເຂົາມາກໍຈະມາຜ່ານຈຸດນີ້ແຫຼະນະ ທີ່ວ່າເປັນສະຖານີລົດໄຟຟ້າລາວຈີນທຸກຄົນ ທີ່ທຸກຄົນຮູ້ຈັກນັ້ນແຫຼະ. ແຕ່ກໍທຳໃຫ້ຄົນລາວຫຼາຍຄົນທຸກຄົນ ຄືຄລິບນີ້ເລີຍ ກໍຄືແບບມັນແອອັດນະທຸກຄົນ. ຄລິບນີ້ເຂົາບອກວ່າເກືອບໂດນນ້ຳລາຍພຸ່ງໃສ່ໜ້າ ເພາະວ່າເຂົາພູດ ເຂົາຄຸຍກັນ ຈີນມັນພູດ ມັນເວົ້າສຽງດັງ ພູດສຽງດັງນະທຸກຄົນ. ນີ້ ບຽດສຽດກັນ ຍາດກັນຂຶ້ນລົດໄຟແບບນີ້ເລີຍທຸກຄົນນະ. ນີ້ກໍດ້ານນອກຂອງສະຖານີທຸກຄົນ. ຖ້າວ່າດ້ານນອກກໍຈະໄຄ ກໍຖືວ່າແບບພໍດູໄດ້ ພໍທົນໄດ້ທຸກຄົນ ເພາະວ່າມັນເປັນສະຖານທີ່ກວ້າງ. ແຕ່ວ່າພໍຂຶ້ນໄປໃນລົດໄຟນະທຸກຄົນ ໄມ່ຢາກຈະຄິດເລີຍ. ຂະໜາດຢູ່ໃນສະຖານີຍັງແບບແອອັດຂະໜາດນີ້ນະທຸກຄົນ. ຖາມວ່າດີບໍ່? ບ່າວພິມກໍວ່າດີນະ ດີໃນບາງຢ່າງ ຫຼາຍຢ່າງ. ແຕ່ວ່າທີ່ຄົນລາວຫຼາຍຄົນທີ່ເຂົາເຈີ ຄືບ່າວພິມເຈີກໍແບບ ເຂົາຄ່ອນຂ້າງທີ່ຈະແບບບໍ່ຄ່ອຍ ເວົ້າຕົງໆເລີຍ ຄົນບໍ່ຄ່ອຍມີມາລະຍາດເທົ່າໃດນະ ພວກຈີນທີ່ວ່າເຂົ້າມາທ່ຽວແບບນີ້ນະ. ຢາກຈະທຳອະໄລກໍທຳທຸກຄົນ. ນີ້ ຄືກຸ່ມນີ້ທຸກຄົນ ນີ້ເລີຍ ເຖິງຂັ້ນກັບເອົາເສື້ອມາປິດຈະມູກ ເພາະວ່າເຂົາບອກວ່າກິ່ນເຕົ່າແຮງມາກ. ກິ່ນເຕົ່າຂອງກຸ່ມຈີນບາງກຸ່ມນະທຸກຄົນ ກໍບອກ ໂອ້ໂຫ ແບບທົນໄມ່ໄຫວ. ນີ້ ບາງຄົນກໍໄດ້ດົມຢາດົມ ເອົາເສື້ອປິດຈະມູກໄວ້ ເພາະວ່າເໝັນເຕົ່າອະທຸກຄົນ. ກິ່ນເຕົ່າໄມ່ໃຊ່ເລື່ອງຕະຫຼົກນະທຸກຄົນນີ້. ໂອ້ໂຫ ທົນບໍ່ໄຫວນະທຸກຄົນ. ຄືບ່າວພິມໄດ້ເຫັນຢູ່ທີ່ເມືອງໄທ ກໍທີ່ເຂົາໄປທ່ຽວລ່າສຸດນະທຸກຄົນ ກໍແບບຈະເຫັນເລື່ອງຂອງການໄປທ່ຽວວັດຫຼວງຂຸນ ແລ້ວມີເລື່ອງກັນນະທຸກຄົນ ຊົກຕ່ອຍກັນຢູ່ທີ່ວັດຫຼວງຂຸນ. ນັ້ນແຫຼະ ມັນແບບໂຄດວຸ່ນວາຍນະທຸກຄົນ ແຕ່ວ່າກໍບໍ່ໄດ້ເໝົາລວມນະວ່າເປັນແບບຈີນໝົດທຸກຄົນ. ແຕ່ທີ່ເຮົາໄດ້ຮູ້ຈັກກັນມາ ຮູ້ໆກັນມາ ກໍແບບຄ່ອນຂ້າງຈະ ໂອ້ໂຫ ໜັກໜາສາຫັດຫຼາຍທຸກຄົນ. ເບິ່ງຄລິບກັນຕໍ່ທຸກຄົນ. ນີ້ ອັນນີ້ກໍເປັນຄົນໄທທຸກຄົນ ນັກທ່ອງທ່ຽວໄທທີ່ເຂົ້າມາທ່ຽວຫຼວງພະບາງນະທຸກຄົນ. ເຂົາຂຽນໄມ້ຄູນເລີຍ ຕິກໂນ ເມືອງຈີນໃສ່ ກໍຄືຄວາມໝາຍວ່າຈີນເຍອະມາກຢູ່ທີ່ຫຼວງພະບາງທຸກຄົນ. ນີ້ ດຽວບ່າວພິມມີຄລິບໜຶ່ງໃຫ້ທຸກຄົນໄດ້ຟັງສຽງນຳກັນທຸກຄົນ. ເວລາຂຶ້ນໄປລົດໄຟແລ້ວຈະເຈີເຍອະສຸດ ກໍຄືເລື່ອງຂອງການຜິດຖຽງກັນຂອງຄົນຈີນດ້ວຍກັນທຸກຄົນ. ເຂົາດ່າກັນ ເຂົາຜິດກັນແບບ ດ່າແບບບໍ່ສົນໃຈ ແບບບໍ່ເກງໃຈຄົນລາວ ຫຼືວ່ານັກທ່ອງທ່ຽວຕ່າງຊາດທີ່ເຂົານັ່ງລົດໄຟມານຳທຸກຄົນ. ດຽວເຮົາໄປຟັງຄລິບກັນວ່າເຂົາຈະພູດ ເຂົາຈະດ່າອະໄລກັນບ້າງ. ນີ້ທຸກຄົນ ຂະໜາດວ່າພະນັກງານເນາະ ພະນັກງານທີ່ວ່າຢູ່ບົນລົດໄຟທຸກຄົນ ເຂົາກໍມາຫ້າມມາພູດອະໄລກໍບໍ່ຟັງເລີຍ. ບໍ່ຮູ້ເຂົາຜິດກັນຍ້ອນສາເຫດຫຍັງ ມີຫຼາຍຄລິບແຮງທຸກຄົນນະ. ເຂົາແບບເຂົາຜິດກັນນະ ບາງຄລິບກໍເອົາມືບິດຫູກັນ ຕີກັນ ຕ່ອຍກັນກໍມີທຸກຄົນ. ນີ້ ອັນນີ້ຢູ່ໃນສະຖານີທຸກຄົນ ອັນນີ້ເຂົາຖ່າຍຈາກມຸມສູງແບບ ໂອ້ໂຫ ຄົນຫຼາຍແຮງ ຄົນເຍອະທີ່ສຸດທຸກຄົນນະ. ເພາະວ່າປີນີ້ກໍຢູ່ບ້ານຂອງພິມກໍຫຼັກໆກໍຈະມີພວກຈີນ ທົວຈີນເລີຍທຸກຄົນ ທີ່ວ່າເຂົ້າມາທ່ຽວນະ ມາທ່ຽວກໍມີ ອັນນີ້ກໍເຮົາເວົ້າຕາມຄວາມເປັນຈິງທີ່ວ່າເຮົາເຫັນຄລິບເຫັນຂ່າວ ເຂົາແບບຖິ້ມຂີ້ເຫຍື້ອຊະຊາຍທຸກຄົນ. ນີ້ກໍລົດໂດຍສານມາລໍຮັບ ແລ້ວກໍມີທັງລົດສອງແຖວ ລົດຕູ້ ລົດຕຸກໆນະທຸກຄົນ ທີ່ວ່າມາຄອຍບໍລິການ ຖືວ່າອຳນວຍຄວາມສະດວກໃຫ້ເຍອະແຍະເລີຍນະ. ຖ້າວ່າມາທ່ຽວກໍບໍ່ໄດ້ມີບັນຫາຫຍັງ ແຕ່ວ່າສິ່ງທີ່ແບບຄົນລາວເຈີຫຼາຍຄົນກໍນີ້ເລີຍ ຄວາມແອອັດທຸກຄົນ ຫຼວງພະບາງ ມໍລະດົກໂລກນະ. ໂອ້ໂຫ ຄົນຫຼາຍແຮງທຸກຄົນ ຮ້ານອາຫານກໍເຕັມ ແຕ່ລະຕອນເຢັນມາທຸກຄົນ ແຕ່ລະວັນນະ. ນີ້ແຫຼະກໍຄືອີກຕື່ມສິ່ງໜຶ່ງທີ່ວ່າມັນເກີດຂຶ້ນລ່າສຸດທຸກຄົນ ຫຼາຍຄົນກໍແທບທົນໄມ່ໄຫວນະ ກັບສະພາບຂອງນັກທ່ອງທ່ຽວທີ່ວ່າມາທ່ຽວ ໂດຍສະເພາະແມ່ນນັກທ່ອງທ່ຽວຈີນທີ່ວ່າມາເຍອະມາກປີນີ້ຢູ່ທີ່ບ້ານຂອງບ່າວພິມນະທຸກຄົນ. ຫຼາຍຄົນກໍໃຫ້ການຕ້ອນຮັບແບບໂຄດດີນະ ບໍລິການທຸກຢ່າງ ແຕ່ວ່າບາງຄັ້ງກໍເຂົາກໍອາດຈະແບບນະ ທຸກຄົນ ນິໄສແບບຄົນຈີນຫຼາຍໆຄົນທີ່ທຸກຄົນຮູ້ແຫຼະ ເຂົາຄ່ອນຂ້າງທີ່ຈະບໍ່ຄ່ອຍເກງໃຈຫຍັງເລີຍນະທຸກຄົນ. ດຽວບ່າວພິມມີຄລິບຢູ່ທີ່ເມືອງໄທໃຫ້ດູທຸກຄົນ ວ່າທຳໄມບ່າວພິມຈຶ່ງຢາກເອົາມາໃຫ້ດູ. ດຽວຈະພູດໄປເລື້ອຍໆທຸກຄົນ ກໍຄືເມືອງໄທກໍມີຢູ່ນະ ນັກທ່ອງທ່ຽວຈີນ ແຕ່ບ່າວພິມຊອບຢູ່ທີ່ນີ້ເລີຍທຸກຄົນ. ໂອ້ໂຫ ນັກທ່ອງທ່ຽວຊາວຕ່າງຊາດ ໂດຍສະເພາະຢູໂຣບທຸກຄົນ ເຍອະມາກນະ. ເມືອງໄທກໍຄອງແຊມຢູ່ແລ້ວ ເລື່ອງນັກທ່ອງທ່ຽວຊາວຕ່າງຊາດທີ່ເປັນຝຣັ່ງ. ນີ້ກໍມາທ່ຽວທີ່ວັດລ່ອງຂຸນ ຈັງຫວັດຊຽງລາຍ ຊຽງຮາຍກັນທຸກຄົນ ວັດທີ່ວ່າສວຍງາມທີ່ສຸດ. ນອກຈາກນັ້ນຢູ່ໃນກຸງເທບບໍ ຢູ່ຕ່າງຈັງຫວັດກໍເຕັມໄປດ້ວຍຝຣັ່ງນະທຸກຄົນ. ເມື່ອກ່ອນກໍຢູ່ບ້ານບ່າວພິມເມືອງລາວກໍແບບມີນັກທ່ອງທ່ຽວຝຣັ່ງເຍອະມາກທຸກຄົນ. ແຕ່ວ່າມາຊ່ວງພັກຫຼັງໆນີ້ກໍ ໂອ້ໂຫ ຈີນຫຼາຍ ຈີນຫຼາຍພໍສົມຄວນ. ແຕ່ວ່າຊາວຢູໂຣບຊ່ວງນີ້ກໍເຂົາອາດຈະໄປທ່ຽວວັງວຽງນະ ວັງວຽງເຍອະ ແລ້ວກໍພີ່ນ້ອງຊາວໄທກໍໄປທ່ຽວວັງວຽງ. ນີ້ກໍອາດຈະເປັນອີກຕື່ມເຫດຜົນໜຶ່ງບໍ ທີ່ວ່າຈີນເຂົ້າມາເຍອະເກີນທຸກຄົນ. ນີ້ກໍຄລິບຈາກເມືອງໄທເດີທຸກຄົນ ບ່າວພິມເກັບມາໃຫ້ດູວ່າ ໂອ້ໂຫ ຂະໜາດຊ່ວງນີ້ນະທຸກຄົນ ເມືອງໄທກໍຍັງແບບຮອງຮັບຊາວຢູໂຣບ ນັກທ່ອງທ່ຽວຝຣັ່ງມາທ່ຽວແບບບໍ່ເຄີຍຢຸດນະ. ມາແຕ່ລະທີກໍແຕ່ລະປີກໍ ໂອ້ໂຫ 30-40 ລ້ານຄົນ ສະເພາະນັກທ່ອງທ່ຽວເທົ່ານັ້ນ. ນີ້ກໍອາດຈະເຫັນເຖິງ ອະໄລນະ ເຂົາເອີ້ນສະຖານທີ່ທ່ອງທ່ຽວທີ່ແບບສວຍງາມຂອງເມືອງໄທ ແລະ ຄວາມມີນ້ຳໃຈ ການຕ້ອນຮັບທ່ອງທ່ຽວ ນັກທ່ອງທ່ຽວຫຼາຍໆປະເທດ. ຖືວ່າເມືອງໄທກໍມີຄົບລົດນະ ເອເຊຍ ຢູໂຣບ ເຍອະແຍະໄປໝົດທຸກຄົນ. ກໍປະມານນີ້ທຸກຄົນ ບໍ່ຄ່ອຍໄດ້ທຳຄລິບຢູ່ບ້ານຂອງບ່າວພິມດອກ. ອັນນີ້ກໍອາດຈະເປັນອີກຕື່ມຄລິບໜຶ່ງທີ່ວ່າທຳໃນຮອບ 2 ປີ ໂດຍສະເພາະແມ່ນຄລິບຂອງນັກທ່ອງທ່ຽວຈີນນີ້ແຫຼະ. ເມື່ອກ່ອນກໍເຄີຍທຳຢູ່ ແຕ່ວ່າຮູ້ສຶກວ່າມັນບໍ່ໂອເຄທຸກຄົນນະ. ທຳຄລິບແບບພວກນີ້ກໍຮູ້ສຶກວ່າຄ່ອນຂ້າງທີ່ຈະມີແບບຄົນລາວບາງກຸ່ມເຂົ້າມາດ່າບ່າວພິມເຍອະນະ ເຂົາກໍບໍ່ຮູ້ກັນວ່າເປັນຫຍັງ. ອັນນີ້ເຮົາກໍເອົາຄລິບມາແລ້ວກໍເວົ້າຕາມຄວາມເປັນຈິງນະທຸກຄົນ. ຜ່ານມາກໍມີເຍອະຊະເຫຼືອເກີນ ກັບກຸ່ມທົວແບບນີ້ແລ້ວມັນວຸ່ນວາຍນະທຸກຄົນ. ເຂົາເຮັດຫຍັງເຂົາບໍ່ເກງໃຈຄົນລາວນະ. ອັນນີ້ເວົ້າຕາມສະພາບທີ່ພວກເຮົາເຫັນ. ເອົາ ທຸກຄົນຂອບຄຸນຫຼາຍໆນະ. ມີຫຍັງດຽວບ່າວພິມຈະທຳຄລິບໃຫ້ດູໄປເລື້ອຍໆກໍແລ້ວກັນ. ທຸກຄົນຊ່ວຍກົດຕິດຕາມໃຫ້ແດ່ເດີ ແລ້ວກໍຊ່ວຍເປັນກຳລັງໃຈໃຫ້ຊ່ອງບ່າວພິມເດີທຸກຄົນ. ເບິ່ງໂຄສະນາແດ່ ຂອບຄຸນຫຼາຍໆເດີ.